आम आसी पहुँचलु जगतसिंहपुर प्रसिद्ध राणी ठाकुराणी माँ सारला मंदिर आम प्रवेश करूँ। देखो सारला प्रवेश द्वार यहाँ केते सुंदर गेट तैयारी मंदिर रेनोवेशन भी हो जाए आप देखिपारे सबू कि सब कारुकार्य होती। जगतसिंहपुर राणी माँ सारला आपण मन आज वीडियो मुझे देखा माँ सारला पूरा कम हो जाए गेट कम पूरा चिकन गिरी हो जाए आपण मैंने देखते पूरा सबुआड़े चलते भर जा चलते प्रवेश करवा बंद कर ना भगवान माँ मंदिर आप देखिपे लोक भिड़ अच्छा चारिपट लोक भिड़ देखते आम मंदिर भितर प्रवेश कलु आम आज दर्शन करने आज गुरुवार माँ भी बार आप देखिपे सुंदर कारुकार्य होती झंकड़ बसन माँ सारला जगतसिंहपुर माँ सारला पिला पूजा चली ना मंदिर भीतर ना देखिपे सब जज्ञ कुंड भगवान सुंदर मंदिर परिसर भितर प्रसाद बाजार ये भोग दुकान केत बड़ भोग दुकान आप देखिपे माँ मंदिर भर बाहर भोगर कहून भोग दुकान ये भोग दुकान देखिपे नना आइल बा नना भोग दुकान बाहर भोग भर को प्रवेश निषेध तेणुक आपने जब भोग ना चाहते भोग काउंटर भितर अच्छी मंदिर परिसर भितर नहीं पारे ये आम सुकांत बाबू बुलूँ मंदिर में सियाड़े बुले जाओ सब देखे ठाकुर जगन्नाथ बट वृक्ष भल मत बुली जाओ आज भोग आने आप देखिपे भोग आसो जे तुम यहाँ रख कह ठाकुर विषय पूजा सारा पर ना ना टोटल नहीं ना ना तेमें कह आउ कौन कह डर माड़ छेड़ा कहदेवी नहीं तुम ये कर कहबी ना बाबा किए कह किए कहदेवी से भोगटा नवा भोग मनस्कामना सब डोरी बांधी दीपटा नहीं ये आम बाष्पवाद भगवान शिवंकर भी मंदिर अच्छी शिवंकर अच्छी महादेव भी मंदिर अच्छे
ମହାଦେବ ସ୍ୱୟଂ ପ୍ରକଟ ଅଛନ୍ତି। ଜଗନ୍ନାଥଙ୍କର ବି ରାଧା କାଳିଆର ବି ମୂର୍ତ୍ତି ଅଛି ଏଠି ଆପଣ ଦେଖିପାରୁଥିବେ। ଲୋକମାନେ ସବୁ ଦର୍ଶନ କରୁଛନ୍ତି। ଏଠି ସବୁ ବିବାହ ବ୍ରତ ହେଉଛି ଦେଖନ୍ତୁ ଏଠି ସବୁ ବିବାହର ପାଇଁ ସ୍ଥାନ ଆପଣ ଦେଖିପାରୁଥିବେ କେଉଁଭଳି ଭିଡ଼ ଲାଗିଛି। ମାଙ୍କର ଏ ପାଦୁକା କୁଣ୍ଡ ଦେଖନ୍ତୁ। ଏଇଟା ମାଙ୍କର ପାଦୁକା ପାଇବା ପାଇଁ ହେଲେ ଏଇଠି ଆସି ନେବେ। ଏଇଟା ମାଙ୍କର ପଛପଟେ ମନ୍ଦିର ଆପଣ ଦେଖିପାରୁଥିବେ। ଏଠି ମନ୍ଦିର ଅଛନ୍ତି ସବୁ ବହୁତ ପ୍ରକାର ମନ୍ଦିର ଭିତରେ ବି ଅଛି ମାଙ୍କର ଆପଣ ଦେଖିପାରୁଥିବେ। ଆମେ ଏବେ ଭୋଗ ଦୋକାନ ଆଡ଼କୁ ଯାଉଛୁ। ଏବେ ଆମେ ଏଠି ଭୋଗ ନେବୁ। ଭୋଗ ନେଲା ପରେ ମାଙ୍କ କତିରେ ସବୁ ଭୋଗ କରିବୁ ଆମେ। ଦେଖନ୍ତୁ ଏଠି ସବୁ ଘିଅ ଦୀପ ଭୋଗ ସବୁ ଏଇଠାରେ ଅଛି। ଭୋଗ ଦୋକାନ ସବୁ ପିଲାମାନଙ୍କର ଖେଳନା ବି ଏଠି ଅଛି ଛୋଟ ପିଲାମାନଙ୍କ ପାଇଁ। ବାନା ଟେକ୍ କରି ନନା ମାଙ୍କ ବିଷୟରେ କିଛି କହିବେ ଆଜି ଗୁରୁବାର ଅଛି ଆଜି ମଙ୍ଗଳବାର ଅଛି ନନା ଗୋସାଇଁ ଆଜ୍ଞା ଜୟ ମା ଶାରଳା। ଆମର ମାଙ୍କ ମନ୍ଦିରର ପୂଜକ ସେମାନେ ମାଙ୍କ ବିଷୟରେ କିଛି କହିବେ। ଆମ ଜଗତସିଂହପୁର ରାଣୀ ଜୟ ମା ଶାରଳା ମା ତାଙ୍କ ବିଷୟରେ ଆମର ପୂଜକ କିଛି କହିବେ। ଜୟ ମା ଶାରଳା। ମୁଁ ଶାରଳା ଠାକୁରାଣୀଙ୍କର ପୂଜକ ଲକ୍ଷ୍ମୀଧର ମହାପାତ୍ର। ଶାରଳା ପୀଠ ଶାରଳା ଶକ୍ତି ଇତିହାସକୁ ଯଦି ଆପଣ ଅନୁଧ୍ୟାନ କରିବେ ଏ ଶିଳା ଶାରଳା ଦେବୀ ତ୍ରେତୟା ଯୁଗରୁ ମା ଶାରଳା ଝଙ୍କଡ଼ରେ ଶାରଳା ପୀଠରେ ପୂଜା ପାଇ ଆସୁଛନ୍ତି। ଏ ତ୍ରେତୟା ଯୁଗରେ ପରଶୁରାମ ଅବତାରରେ ଯେତେବେଳେ ପରଶୁରାମ କ୍ଷେତ୍ର ନିପାତ କରୁଥିଲେ ଏ ଶିଳାକୁ ବସୁଧା ଗର୍ଭରୁ ପରଶୁରାମ ବାହାର କରିଥିଲେ ଏବଂ ବାହାର କଲାବେଳେ ତତ୍କାଳୀନ ରାଉଳ ସମ୍ପ୍ରଦାୟ ପୂଜକମାନଙ୍କୁ ସେ ବଡ଼ ଶାରଳ ଗ୍ରାମରେ ମା ପୂଜା ପାଇ ଆସୁଅଛନ୍ତି। ଦୀର୍ଘ ଗୋଟାଏ 3 ଯୁଗ ପରେ କଳାପାହାଡ଼ ଆକ୍ରମଣ ବେଳେ ମା ଶାରଳା ମନ୍ଦିରକୁ ସେତେବେଳର ପୁରାତନ ମନ୍ଦିରକୁ ଯେତେବେଳେ କଳାପାହାଡ଼ ଆକ୍ରମଣ କରିଛି ମା ମାୟା ଶକ୍ତିରେ ଉଭାନ ହୋଇଯାଇଛନ୍ତି। କଳାପାହାଡ଼ ନିରାଶ ହୋଇଯାଇଛନ୍ତି ଏବଂ କ୍ରୋଧରେ ଥିବା ମନ୍ଦିରକୁ ଭାଙ୍ଗି ଚୁରମାର କରିଦେଇଥିଲେ ଏବଂ ପରବର୍ତ୍ତୀ ସମୟରେ ଏକ ନୂତନ ମନ୍ଦିର ଶାରଳା ଝଙ୍କଡ଼ ସେହି ପୁରାତନ ମନ୍ଦିର ଠାରୁ 2 କିଲୋମିଟର ଦୂରରେ କୁଟିଳ ଗ୍ରାମଦଳପୁରରେ ଶାରଳା ମନ୍ଦିର ଅବସ୍ଥାପିତ ହେଲା ଏବଂ ଶାରଳା ଦେବୀ ଆଜିକି 550-600 ବର୍ଷ ହେଲା ପୁରାତନ ପୀଠରେ ପୂଜା ପାଉଛନ୍ତି। ଶାରଳା ଦେବୀ ହେଉଛନ୍ତି ବାଗ୍ଦେବୀ ମା ଶାରଳା ତ୍ରିଶକ୍ତିର ଆଧାର ମହାକାଳୀ ମହାଲକ୍ଷ୍ମୀ ମହାସରସ୍ୱତୀ ଯେଉଁଠିକି ମା ଶାରଳାଙ୍କୁ ତୁଳସୀରେ ଦୈନନ୍ଦିନ ନୈବେଦ୍ୟ କରାଯାଏ ଏବଂ ଭୋର ପ୍ରାତଃକାଳରେ 4 ଘଣ୍ଟିକାରୁ 5 ଘଣ୍ଟା ଭିତରେ ମାଙ୍କ ପହଡ଼ ଖୋଲିଲା ପରେ ମାଙ୍କୁ ପୂର୍ଣ୍ଣାଙ୍ଗ ମାର୍ଜନା କରାଯାଏ 7ଟା ବେଳେ ଏବଂ 8ଟା ବେଳେ ଚଣ୍ଡୀପାଠ କରାଯାଏ ଏବଂ 11ଟାରେ ସକାଳ ନୀତି ପ୍ରଥମ ଧୂପ ଆରମ୍ଭ କରାଯାଏ ଏବଂ ଦ୍ୱିତୀୟ ଧୂପ 1 ଘଟିକାରେ ସାରି ମାଙ୍କୁ ପହଡ଼ କରାଯାଏ। 1 ଘଟିକା ଠାରୁ 3ଟା ପର୍ଯ୍ୟନ୍ତ ମାଙ୍କୁ ବିଶ୍ରାମ ଦେଲା ପରେ ଦିବସରେ 3ଟାରେ ପୁନର୍ବାର ମାଙ୍କୁ ପହଡ଼ ଖୋଲି ମାଙ୍କୁ ସ୍ନାନ କରାଇ ସାରିଲା ପରେ ଭେଦ କରାଇ ସାରିଲା ପରେ ରାତି 10ଟା ପର୍ଯ୍ୟନ୍ତ ଶାରଳା ଦେବୀ
ଦର୍ଶନ ଯାତ୍ରୀମାନଙ୍କୁ ଦିଅନ୍ତି ଏବଂ ନୀତିଗତି ହୁଏ। ଏବଂ ଶାରଳା ଦେବୀ ଏକ ଅଦ୍ଭୁତ ଶକ୍ତି, ସେ ହେଉଛନ୍ତି ଆଦ୍ୟାଶକ୍ତି, ଯାହାକୁ କିଛି ଦବା ନେବା ନୁହେଁ। ଯଦି ଆପଣ ସମର୍ପିତ ହୋଇଯିବେ, ଯାହାକୁ 10 ଅବତାର ପୂଜା କରୁଛନ୍ତି, ରାମ ପୂଜା କରିଛନ୍ତି, ପରଶୁରାମ ପୂଜା କରିଛନ୍ତି, ବୁଦ୍ଧ ପୂଜା କରିଛନ୍ତି, ସେଇ ଦେବୀ ହେଉଛନ୍ତି ଶାରଳା ଦେବୀ, ଯେ ଆଦ୍ୟାଶକ୍ତି, ସୃଷ୍ଟି ସୃଜନକାରୀ, ସୁହାରକାରୀ। ଜୟ ମା ଶାରଳା, ଜୟ ମା ଶାରଳା, ଜୟ ମା ଶାରଳା। ତମେ କହିଦିଅ ଆଗ। जय माँ सारला विश्वरंजन रावल माँ सारला सेवायत अटे। ओं सिंहस्य परिरत दक्ष चरणारविंद विभ्राजमाना शुभ्रं वीणा पुस्तक खड्गं सुलदधति दक्षे करारूप घंटा कर्मक पटिशा सुरकचाने वाम करे बिभ्रंति विद्धंति महिषा नमामि वरदा वाग्देवता शारदा। तुमेव माताश्च पिता तुमेव बंधुश्च सखा तुमेव विद्या द्रविणं तुमेव सर्वं मम देव देव। माँ सारला होचनी त्रिशक्ति, महाकाली, महालक्ष्मी, महासरस्वती। माँ को तुलसी फूल बेलपत्री तीनोटी जाक माँ शारदा को दि जाए। बागदेवी सरस्वती जहाँ माँ जहाँ वाक्य देवे ता आम कथा कहूँ माँ ये माँ अपार कृपारू सिद्धेश्वर परिड़ा जी ओडिया महाभारत रचयिता कर सी चाष कूल जन्म पाठशाठ पढ़ी ना कि माँ अपार करुणारू ओडिया महाभारत रचयिता कले से दिन सिद्धेश्वर परिड़ारू सारला दास है। एवं प्रत्येक कलाकार मैंने छुट्टी आसती कि माँ कृपा आशारे कलार ठाकुराणी हेले सारला। जिते पालाकार कलाकार देखुं समस्ते माँ पाखे उपाधिया पड़ी माँ कृपा लाभ कर। माँ 12 मासरे 13 पर्व माँ अक्षय तृतीया दिन ठारू 21 दिन माँ चंदन चाप खेल कराए। माँ झामु यात्रा मीन संक्रांति ठारू पणा संक्रांति पर्यंत 1 मास धरी ग्रामे ग्रामे माँ सारला घंट प्रचार प्रसार कराई। झामु दिन चलंती प्रतिमा सहित घंट घंटा काहाली सहित लंडा देवल ठारे महा आडंबर सहित झामु यात्रा कराए। यही झामु यात्रा को हजार हजार भक्त दर्शन करने छुट्टी आसती जे माँ को झामु यात्रा पणा संक्रांति दर्शन कले आम रोग व्याधि मुक्त हबू, प्रत्येक समस्यार समाधान हम। यह हूँ माँ कृपा। माँ दैनंदिन नीति कहले माँ सकाळ 5टार माँ मंगल आरती कराए, पहड़ खोल जाए, मंगल आरती कराए, तापर मधुस्नान कराए माँ को। तापर 7टा बेले माँ पहली मार्जना कराए, जो मार्जन माँ चुआ हलदी क्षीर कंद महू चंदन अगुरु कस्तूरी फूल बेलपत्री लगे। यही मार्जना भी बहुत हजार हजार श्रद्धालु भक्त आसी माँ प्रथम मार्जना दर्शन करेंगे। कहार कौ समस्या नहीं माँ डाकी था। तापर माँ सूर्य पूजा कराए, तापर माँ पुरी मर्ची लड्डू पूजा करा, तापर चंडीपाठ करा, 11टा ରୁ 11:30 मध्य माँ खेचड़ी धूप करा, 12टार माँ बड़ सिंहार करा, तापर 2 प्रहर धूप 12:30 करा, 1 बेले माँ पहड़ पड़ो, 1:30 बेले माँ 1:30 सुधा मंदिर बंद करा, 1 ରୁ 1:30 मध्य 3:30 माँ पहड़ खोल, 3:30 पुणी माँ स्नान करा, तापर पुरी मर्ची लड्डू पूजा करा, तापर पुराण पाठ करा, संध्या आरती संध्या समय करा, माँ राति अन्न नीति हुए। 8टार माँ अन्न नीति करा, तापर बड़ सिंहार करा, तापर पुरी काकरा मर्ची लड्डू आज पूजा करा, 2 प्रहर धूप हुए। माँ 10टा सुधा पहड़ पड़ा। ये हूँ माँ दैनंदिन नीति। आ पर्वपर्वाणी रे माँ नीति विलंब कराए कहीं जो आसे माँ 16 उपचार पूजा 16 पूजा कराए। 16 पूजा मूलाष्टमी ठारू महाष्टमी पर्यंत जो 16 पूजा कराए तादेह नीति टे डेरी कराए कहीं माँ 16 उपचार पूजा कराए। आउ प्रत्येक 12 मास आउ जो जेते दिन रहा सबुदिन माँ 5 उपचार पूजा कराए। केवल माँ जो महाष्टमी जो मूलाष्टमी ठारू महाष्टमी पर्यंत 16 उपचार पूजा कराए। एवं बहुत पर्व माँ पूजा अच्छी। तेणुकर माँ अपार करुणा। माँ पाक जी जहाँ मानसिक आनी आसती भक्तिर सहित माँ ताहार पूर्ण करती। आई जो माँ पादुक कुंड अच्छी यार भी महिमा अपार महिमा, जहाँकि पादुक कुंड चुआ हलदी क्षीर कंद महू धरिकी सड़ुची। एमती भी आम देखा अवस्था आम मंदिर को आसवा तो 20-30 वर्ष माँ करुणार सेवा कर पाइचु सुजोग। लोक भी आसी लड़ी लगिक आसी जे माँ पाखे आम धारणा रही। आमर जिलापाल मना करते आ भितर मंदिर प्रेसिडेंट होती जिलापाल, तुम तो खाऊना पीऊना रही पार कि निबिड़ सहित से कहते माँ पाखे रू। स्त्री भी कहते मो माँ पाखे जदि तो मत डॉक्टर फेरी दे यही डॉक्टर जब फेर मुझे जुआड़े मुझे जीवन। एमती भी पादुक कुंड पीक नली द्वारा लोक आरोग्य प्रसाद पाई जाइए। एमती भी आम देखीचु आर भी अपार महिमा। आ मुख्य जिनिस हूँ भक्ति भाव विश्वास। आम जदि जेकोसी जिनस विश्वास सहित भक्ति सहित डाकिबा निश्चित माँ आमर काम पूर्ण करेंगे। सत्यर ठाकुराणी होचनी सारला ठाकुराणी।
भक्तମାନେ ସମସ୍ତେ ଆନନ୍ଦର ସହିତ ଆସନ୍ତୁ, ସତ୍ୟରେ ରୁହନ୍ତୁ, କାହାର କିଛି ଅନିଷ୍ଟ ଚିନ୍ତା କରନ୍ତୁ ନାହିଁ। ପ୍ରଥମ ପିତାମାତାଙ୍କ ସେବା କରନ୍ତୁ, ତାପରେ ମା ଶାରଳା ନିଶ୍ଚିତ ତାଙ୍କର ମନସ୍କାମନା ପୂର୍ଣ୍ଣ କରିବେ। ଏବଂ ଯିଏ ଯେଉଁ ଭାବନା ନେଇ ଆସିଛି ମାଆଙ୍କୁ ଭକ୍ତିର ସହିତ ଡାକିଲେ ଶାରଳା ଠାକୁରାଣୀ କେବଳ ଝଙ୍କଡ଼ରେ ଅଛି ଯାହା ନୁହଁ, ଜଗତର ଜନନୀ ହେଉଛନ୍ତି ମା ଶାରଳା ଠାକୁରାଣୀ। ତେଣୁକରି ଭକ୍ତମାନଙ୍କର ମନବାଞ୍ଛା ପୂର୍ଣ୍ଣ କରନ୍ତୁ। ମା ଶାରଳା ବିଶ୍ୱରୁ ଦୁଃଖ ଦୁର୍ଦ୍ଦଶା ଦୂର ହେଉ। ଯେତିକି ମା କୃପା କଲେ ଆମେ ସେତିକି ଭକ୍ତମାନଙ୍କୁ ଜଣାଇଲୁ। ମା ଶାରଳା ସମସ୍ତଙ୍କର ମନବାଞ୍ଛା ପୂର୍ଣ୍ଣ କରନ୍ତୁ, ଏହା ହିଁ ମା ଶାରଳାଙ୍କ ପାଖରେ ପ୍ରାର୍ଥନା। ଜୟ ମା ଶାରଳା, ଜୟ ମା ଶାରଳା, ଜୟ ମା ଶାରଳା। ଆମ ଲିପୁ ବାବୁ ଟିକେ ଚିତା କାଟ। ଏଇଟା ଓଲଟା ଦେଇନି କି? ହଁ ଆମେ ଆସୁ ସେପଟେ ଥବ ତୁମେ ଆଗ ପଟେ ଦୀପଟା ଆଣି ଆସୁ ତାପରେ ଇଏ ନନା ଭଲ କିରି କହିଲାନି। ହଁ ସମସ୍ତଙ୍କର ଓପିନିଅନ୍ ଅଲଗା ଅଲଗା। ସମସ୍ତେ କହିବାର ଶୈଳୀ ସମସ୍ତେ କହିପାରିବେନି ନା। ଦେଖନ୍ତୁ ଆମର ସୁକାନ୍ତ ବାବୁ ମାଆଙ୍କ ପାଖରେ ଗୋଟେ କିଛି ମାନସିକ ରଖିଛନ୍ତି, ତାଙ୍କର ମନର କଥାଟା, ତେଣୁକରି ସେ ମାଆଙ୍କ ବୃକ୍ଷରେ ଏଠି ଡୋରି ବାନ୍ଧୁଛନ୍ତି। ଆପଣ ଦେଖିପାରୁଥିବେ ମା ଶାରଳା, ଝଙ୍କଡ଼ ମା ଶାରଳା ସାକ୍ଷାତ କହନ୍ତି ଆମର ଯେମିତି ପ୍ରତ୍ୟେକ ଠାକୁରାଣୀ, ତାଙ୍କ ପାଖରେ ଯିଏ ତାଙ୍କର ଭକ୍ତ ମାନସିକ କରି ଡୋରି ବାନ୍ଧନ୍ତି ତାଙ୍କ ମନସ୍କାମନା ନିଶ୍ଚୟ ପୂର୍ଣ୍ଣ ହୁଏ। ଦେଖନ୍ତୁ ସୁକାନ୍ତ ବାବୁ ଆମର ସେଠି ବାନ୍ଧୁଛନ୍ତି, ମୁଠେ ଡୋରି ବାନ୍ଧିଲେ ମାନସିକ କରିକିରି। ତେଣୁକରି ତାଙ୍କ ମନସ୍କାମନା ପୂର୍ଣ୍ଣ ମା ପୂର୍ଣ୍ଣ କରନ୍ତୁ। ଏତିକି ଆମର ମାଆଙ୍କ କତିରେ ଅଳି ସେଠି ବାନ୍ଧିଲେ ଏଠି ବାନ୍ଧୁଛନ୍ତି। ସିଏ ଏଠି ସବୁ ଭକ୍ତମାନେ ଆସିକରି ମାନସିକ କରି ମାଆଙ୍କ ପାଖରେ ଡୋରି ବାନ୍ଧନ୍ତି। ଏ ବୃକ୍ଷରେ ଯେଉଁମାନେ ଡୋରି ବାନ୍ଧନ୍ତି ସେମାନଙ୍କର ମନସ୍କାମନା ପୂର୍ଣ୍ଣ ହୋଇଥାଏ। ତେଣୁକରି ସୁକାନ୍ତ ବାବୁ ବାନ୍ଧିଲେ ଆପଣ ଦେଖିପାରିବେ। ଆମେ ଏବେ ଯାଉଛୁ, ଗାଧା ସରିଲା, ଆମେ ଏବେ ଯାଉଛୁ। ଆପଣମାନଙ୍କୁ ତ କହିଛୁ ପୂର୍ବ ଭିଡ଼ିଓ ହେଇଥିଲା। ଏବେ ମାଆଙ୍କ ପାଦୁକା କୁଣ୍ଡ ବିଷୟରେ ବି ଆମେ କହିଛୁ। ଆମେ ଏବେ ଯାଉଛୁ ଦୀପ ଲଗାଇବା ପାଇଁ, ମାଆଙ୍କ ସମ୍ମୁଖରେ ଦୀପ ଲଗାଇବୁ, ତାପରେ ମାଆଙ୍କୁ ଦର୍ଶନ କରିବା ପାଇଁ ଭିତରେ। ଏଇଟା ମାଆଙ୍କର ଦର୍ଶନ ଦ୍ୱାର। ଦେଖିପାରୁଥିବେ ସହସ୍ର ଭକ୍ତମାନେ ଭିତରେ ବୁଲୁଛନ୍ତି, ବହୁତ ଲୋକ ମାଆଙ୍କ ଦର୍ଶନ ପାଇଁ। ମାଆଙ୍କର ଏଇଟା ସମ୍ମୁଖ ପାର୍ଶ୍ୱ, ସମ୍ମୁଖ ଦ୍ୱାର ଏଇଟା ଦେଖିପାରୁଥିବେ ମାଆଙ୍କର। ଏଇଠି ସବୁ ଭକ୍ତମାନେ ଦୀପ ଲଗାଉଛନ୍ତି। ମୋ ସାଙ୍ଗ ସୁକାନ୍ତ ବାବୁ ଦୀପ ଲଗାଇ ମାଆଙ୍କୁ ନମସ୍କାର କରୁଛନ୍ତି, ଆପଣ ଦେଖିପାରୁଥିବେ। ଏଇଠି ଦୀପ ଲଗାଯାଏ, ଏଇଟା ମାଆଙ୍କର ସମ୍ମୁଖ ପାର୍ଶ୍ୱ। ତେଣୁକରି ଏଇଠି ସବୁ ଦୀପ ଲଗାନ୍ତି ଭକ୍ତମାନେ, ଭକ୍ତିରେ ଆଳତିଟି କରନ୍ତି। ସାଙ୍ଗ ଆମର ଦୀପ ଲଗାଉଛନ୍ତି ମାଆଙ୍କ କତିରେ, ଆପଣମାନେ ଦେଖନ୍ତୁ। ଆଉ ମାଆଙ୍କର ଇଏ ସାମ୍ନାର ଦୃଶ୍ୟ ମାଆଙ୍କର। ପିଲାମାନେ ଏଠି ବି ପୂଜା କରୁଛନ୍ତି। ମାଆଙ୍କର ଗେଟ୍ଟା ଇଏ। ମାଆଙ୍କର ଦୃଶ୍ୟ ଦେଖନ୍ତୁ, ମାଆଙ୍କର ଦୃଶ୍ୟ ଆପଣମାନେ ଦେଖିପାରୁଥିବେ। ମାଆଙ୍କର ମାଆଙ୍କ ଆଗ ସାମ୍ନାରେ ଦୃଶ୍ୟ। ଏପଟେ ବାହାରକୁ ବାହାରିକିରି ଗଲୁ। ହଁ ନେବା ନା, ଚାଲନ୍ତୁ। ଆମର ଦର୍ଶନ ତ ସରିଲା, ଏବେ ଆମେ ବାହାରକୁ ଯିବୁ। ବାହାରିକିରି ଏଇଟା ସାଇଡ଼୍ ଗେଟ୍, ଏପଟେ ଦେଇକିରି ଯିବ ଚନ୍ଦନ ପୋଖରୀକି। ଆପଣମାନଙ୍କୁ ଦେଖେଇବି। ମନ୍ଦିର ଦର୍ଶନ ତ ସରିଗଲା।
ମାଆଙ୍କ ମନ୍ଦିର ଦର୍ଶନ ସରିଗଲା। ଆଉ ଆମେ ବାହାରକୁ ଯାଉଛୁ। ଏପଟେ ନନା ଗାଡ଼ି ଫାଡ଼ି ପୂଜା କରୁଛନ୍ତି। ଏଇଟା ଚନ୍ଦନ ପୋଖରୀ ମାଆଙ୍କର। ଆଉ ସେ ହେଉଛି ମଝିରେ ହେଉଛି ମାଆଙ୍କ ମନ୍ଦିର ବି ଅଛି, ପୂଜା ହୁଅନ୍ତି। ଏଇଟା ଚନ୍ଦନ ପୋଖରୀ ଆପଣମାନେ ଦେଖନ୍ତି। ସେ ଯେଉଁ ସେଠି କ'ଣ ହେଇ ପୂଜା ହେଇ କୋଉଠି? ହଁ ହାଁ କେବେ ହେଇ କେବେ ଜାଣିନି। ଜାଣିନ ନା? ଡଙ୍ଗାରେ ଯିବେ ପୂଜା ହେବେ ନା? ଏ ମା ତା ଦେହରେ ଖେଳନ୍ତି, ଚାପ ଖେଳନ୍ତି। ମା ଚାପ ଖେଳ ଏ ଯେଉଁ ଚନ୍ଦନ ପୋଖରୀ ଏଇଟା ହଁ ଦେଖିଲେ ଆପଣମାନେ। ଆଉ ବାହାର ଦୃଶ୍ୟ ଦେଖନ୍ତୁ। ଆମେ ତ ଏବେ ଚାଲିଲୁ। ଆଉ ଆପଣମାନେ ଭିଡ଼ିଓ ଦେଖିବେ, କେମିତି ଲାଗିଲା ଦେଖିବେ, କମେଣ୍ଟ ଦେବେ। କମେଣ୍ଟ ମାଧ୍ୟମରେ ଆମ ଜଣାଇବେ। ଜଗତସିଂହପୁରର ଜଗତର ରାଣୀ ଆପଣମାନେ ଜୟ ମା ଶାରଳା। ଓକେ ରହିଲୁ। ଆପଣମାନେ ଦେଖିବେ, ଭିଡ଼ିଓ କେମିତି ଲାଗିଲା କମେଣ୍ଟ ମାଧ୍ୟମରେ ଜଣାଇବେ। ବାଏ। ଇଏ ମାଆଙ୍କ ବାହାରେ ଯେଉଁ ମନ୍ଦିର, ଇଏ ମନ୍ଦିର ନାଁ କ'ଣ? ବାଟ କେଉଁ ପଟେ? ଲାଇଟ୍ କ'ଣ ଲାଗିଛି ମାଆଙ୍କର ଏ ଆଗ ପଟ ଗେଟ୍। ଆପଣମାନେ ଦେଖିପାରୁଥିବେ ବାହାର ଦୃଶ୍ୟ। ବଢ଼ିଆ ଲାଗେ। ଦେଖନ୍ତୁ ବାହାରର ତାର ଜାଗା ଦେଖନ୍ତୁ, ବାହାରର ମାର୍କେଟିଂ ବାହାରର ଜାଗା ଲାଇଟିଂ ଲାଗିଛି। ହଁ ଚାଲ ଏସବୁ ବାହାର ଦୃଶ୍ୟ ମାଆଙ୍କ ଜଗତ ରାଣୀ ମନ୍ଦିରଟା ବନ୍ଦ ଅଛି। ହଁ ଚାଲ ଓକେ ବାଏ।